ܓܫܩܢ̈ܐ ܡܘܚܒ̈ܐ ܕAshursat، ܐܝܬܠܝ ܗܝܒܝ ܡܘܒܣܡ ܠܘܟܘܢ ܒܚܙܝܬܐ ܕܐܗܐ film clip. ܘܗܕܝܐ ܡܛܐ ܠܗ ܥܕܢܐ ܩܕ ܡܬܢ ܩܬܘܟܘܢ ܚܕܐ ܗܡܙܡܬܐ ܒܝܕ ܡܝܩܪܐ ܐܠܝܣ ܝܠܕܐ، ܕܒܪܢܐ ܕAshursat ܘSave Assyria Front. ܡܝܩܪܐ ܐܠܝܣ ܝܠܗ ܗܡܙܘܡܐ ܒܘܬ ܙܕܩܐ ܕܐܘܡܬܐ ܐܫܘܪܝܬܐ ܓܘ ܥܝܪܩ. ܦܩܕܘܢ ܚܙܚ ܡܘܕܝ ܝܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܦܪ̈ܓܢܐ ܕAshursat، ܒܟܠ ܐܘܣܬܪܠܝܐ ܘܢܝܘܙܝܠܢܕ ܘܟܠ ܐܘܡܬܐ ܥܡܪܢܝܬܐ، ܩܕܡܬܘܟܘܢ ܒܪܝܟܬܐ. ܐܝܩܪܐ ܓܘܪܐ ܝܠܗ ܩܬܝ ܐܢܐ ܡܝܩܪܢܘܟܘܢ ܐܠܝܣ ܝܠܕܐ ܕܗܘܢ ܥܡܘܟܘܢ ܩܐ ܕܐܗܐ ܚܘܪܙܐ ܚܕܬܐ ܐܕܝܘܡ ܚܕܬܐ ܕܫܒܬܐ، 10 ܒܟܢܘܢ ܩܕܡܝܐ 2016، 10 ܒܕܝܣܡܒܪ 2016. ܒܢܝ̈ ܐܘܡܬܝ، ܐܗܐ ܚܘܪܙܐ ܓܘ ܕܐܗܐ ܝܪܚܐ ܐܚܪܝܐ ܕܫܢܬܐ 2016، ܡܢܕܪܫ ܡܩܪܘܒܐ ܝܘܚ ܠܐܟܐ ܡܢ ܣܬܘܕܝܘ ܡܢ ܣܝܕܢܝ. ܘܒܢܝ̈ ܐܘܡܬܝ، ܓܘ ܕܐܗܐ ܚܘܪܙܐ ܒܥܝܚ ܒܬ ܕܪܚ ܠܨܒܘܬܢ ܐܝܢܐ ܐܝܟܢܝܘܬܐ ܕܥܝܪܩ ܘܣܘܪܝܐ، ܘܐܗܐ ܡܚܝܬܐ ܕܒܥܝ ܐܗܐ ܐܢܐ ܪܗܝܒܝ̈ܐ ܕISIL ܦܪܩܝ ܠܗܘܢ، ܘܕܐܟܝ ܕܝܢ ܬܘܢܝܐ ܒܬ ܓܪܫܢܝ ܗܠ ܨܦܝ ܐܢܐ ܬܪܝ ܕܘܟܢ̈ܐ ܬܪܝ ܫܢ̈ܐ. ܐܝܬ ܪܒܐ ܚܠܘܨܝܐ ܠܐܡܪܝܟܐ ܩܕ ܣܙܓܪܢܝ ܥܡ ܪܘܣܝܐ ܘܐܚܪ̈ܢܐ، ܐܢܐ coalition ܣܙܓܪܝ ܥܡ ܪܘܣܝܐ ܩܕ ܡܝܬܝ ܚܕ ܦܘܢܝܐ ܫܦܝܪܐ ܩܐ، ܘܚܕ ܦܠܛܐ ܫܦܝܪܐ ܩܐ ܕܐܢܝ ܬܪܝ ܐܬܪ̈ܘܬܐ ܘܚܕ ܓܗܐ ܦܪܩܝ ܠܗܘܢ ܪܗܝܒܝ̈ܐ. ܗܠܒܬ ܐܢܐ ܪܗܝܒܝ̈ܐ ܚܕ ܣܗܡܐ ܦܝܫܐ ܝܠܗ ܟܘܟܒܢܐ ܒܝܕ ܐܡܪܝܟܝ̈ܐ ܘcoalition، ܘܒܝܕܥܝܐ ܝܠܗ ܥܣܟܪ ܕܣܘܪܝܐ، ܝܥܢܝ ܓܝܣܐ ܕܣܘܪܝܐ ܥܡ ܪܘܣܢܝܐ ܡܚܝܐ ܝܢܐ ܥܠܝܗܝ، ܩܕ ܐܗܐ sovereignty ܕܐܬܪܐ ܕܣܘܪܝܐ ܢܛܪܝ ܠܗ. ܐܘܦ ܙܐ ܥܝܪܩ ܡܢܕܪܫ ܐܢܐ ܬܚܘܒ̈ܐ ܢܛܪܐ ܠܗܘܢ، ܕܝܢܐ ܠܓܒܢܢ ܕܢܝܢܘܐ، ܡܘܨܠ ܘܥܠܘܠ، ܘܗܠ ܬܚܘܒܐ ܕܬܘܪܟܝܐ ܘܣܘܪܝܐ، ܥܝܪܩ ܗܘܐ ܠܗ ܡܫܠܛܢܬܐ كامل ܥܠ ܐܬܪܗ، ܐܗܐ sovereignty ܦܝܫܐ ܡܘܟܡܠܬܐ ܘܡܘܩܘܝܬܐ ܘܫܩܝܠܬܐ ܡܢ ܪܗܝܒܝ̈ܐ. ܗܠܒܬ ܒܢܝ̈ ܐܘܡܬܝ، ܓܘ ܬܪܡܝܬܐ ܕܒܐܬܝܐ ܝܠܗ، ܒܬ ܗܘܐ ܚܕ ܦܠܛܐ ܐܘܦ ܙܐ ܩܐ ܣܘܢܝ̈ܐ، ܐܝܢܐ ܠܐ ܩܐ ܕܐܢܝ ܪܗܝܒܝ̈ܐ، ܪܗܝܒܝ̈ܐ ܦܝܫܝ ܦܠܛܐ، ܣܒܒ ܡܢ ܪܒܐ ܐܬܪ̈ܘܬܐ ܐܬܝܐ ܝܢܐ، ܘܒܝܕܥܝܐ ܝܠܗ ܒܢܝ̈ ܐܘܡܬܝ ܒܫܢ̈ܐ ܫܢ̈ܐ ܒܚܙܝܐ ܝܬܘܢ ܐܢܐ ܐܬܪ̈ܘܬܐ ܕGulf ܐܝܬ ܗܘܐ، ܐܡܪܝܟܐ ܗܘܐ coalition، ܥܡ ܬܘܪܟܝܐ، ܬܘܪܟܝܐ ܛܘܠ ܠܗ ܚܕ ܓܪܐ ܬܪܝ ܦܬܘܬ̈ܐ ܪܒܐ ܕܘܟܢ̈ܐ، ܘdouble standard ܛܘܠܐ ܝܗܘܐ، ܘܗܡ ܩܡ ܪܗܝܒܝ̈ܐ ܗܝܘܪܐ ܝܗܘܐ، ܗܡ ܡܢ ܪܘܣܢܝܐ ܒܥܝܐ ܗܘܝܐ، ܗܡ ܡܢ coalition ܒܥܝܐ ܗܘܝܐ، ܡܣܠܐ ܚܒܛܐ ܚܘܪܒܫܬܐ ܝܠܗ. ܐܝܢܐ ܟܠܢܐܝܬ ܩܨܬ ܕܣܘܪܝܐ، ܐܗܐ ܩܨܬ ܕܚܠܒ، ܝܥܢܝ Aleppo، ܓܪܓ ܨܦܝ ܠܗ، ܢܦܠܐ ܒܐܝܕܐ ܕܫܘܠܛܢܐ، ܘتقريباً ܡܨܚ ܐܡܪܚ 70 ܓܘ 100 ܕܡܕܝܢܬܐ ܦܝܫܬܐ ܝܠܗ ܡܘܚܪܒܬܐ ܘܬܠܝܚܬܐ ܒܝܕ ܐܢܝ ܪܗܝܒܝ̈ܐ ܕܝܗܘܐ ܪܦܘܝܐ ܘܥܣܟܪ ܕܝܗܘܐ ܪܦܘܝܐ ܥܠܝܗܝ، ܡܚܝܐ ܠܘܝܕܠܐ، ܘܚܝܠܐ ܗܘܝܐ ܕܡܚܝܐ ܝܗܘܐ ܠܓܒܢ̈ܐ ܕܐܢܝ ܪܗܝܒܝ̈ܐ ܗܘܐ، ܛܫܘܝܐ ܓܢܝܗܝ ܓܘ ܕܐܢܝ residential areas، ܓܘ ܕܐܢܝ ܕܘܟܢ̈ܐ ܕܚܝܘܬܐ. ܒܝܕܥܝܐ ܝܠܗ ܒܢܝ̈ ܐܘܡܬܝ ܐܢܐ ܒܬ ܦܝܫܝ ܦܠܛܐ ܘܬܡܙܬܐ ܕܐܗܐ ܡܕܝܢܬܐ ܦܝܫܐ ܝܠܗ ܡܘܟܡܠܬܐ ܢܝܚܐ ܒܢܝܚܐ، ܘܚܪܬܐ ܒܬ ܬܚܡܢܝ ܕܐܟܝ، ܣܒܒ ISIL ܠܐ ܝܠܗ ܬܡܐ، ܐܢܐ ܕܝܢܐ ܦܠܫܐ ܓܘ Aleppo ܝܢܐ، النصرة ܝܠܗ والقاعدة ܝܠܗ، ܘܐܢܐ أحرار الشام ܝܠܗ ܘܐܚܪ̈ܢܐ ܐܚܪ̈ܢܐ، ܐܢܐ ܪܗܝܒܝ̈ܐ ܐܚܪ̈ܢܐ ܝܢܐ ܐܢܐ. ܐܝܢܐ ISIL ܪܚܩܐ ܝܠܗ ܡܢ ܬܡܐ، ܠܝܬ ܠܗ ܐܝܬܘܬܐ ܓܘ Aleppo، ܓܘ ܚܠܒ. ܚܪܬܐ ܓܪܓ ܨܦܝ ܠܗ ܩܨܬ ܕܐܝܢ، ܘܗܘܝܐ ܬܕܡܘܪ ܦܠܛܝ ܠܗ ܡܢ ܐܝܕܝܗܝ ܡܢܕܪܫ، ܝܥܢܝ Palmyra. ܐܢܐ ܡܢܕܝܢ̈ܐ ܕܝܢܐ، ܐܢܐ ܓܘܓ̈ܐ ܕܝܢܐ ܒܫܩܠܐ ܓܘ ܣܘܪܝܐ ܒܢܝ̈ ܐܘܡܬܝ، ܛܥܠܝܬ̈ܐ ܬܒܝܠܝ̈ܐ ܓܘܗ ܝܢܐ ܘܛܥܠܝܬ̈ܐ ܕregional، ܐܢܐ regional powers، ܡܗܠܝ̈ܐ ܕܓܘ ܡܕܢܚܐ ܡܨܥܝܐ ܐܘܦ ܐܢܝ ܛܥܘܠ ܠܗ ܚܕ ܓܪܐ ܪܒܐ ܫܚܬܢܐ. ܗܠܒܬ ܐܝܢܐ ܒܬ ܨܦܝܐ ܣܘܪܝܐ ܘܒܬ ܫܠܠܐ، ܐܝܢܐ ܓܘ ܕܐܢܐ ܬܪܝ ܫܢ̈ܐ ܕܒܐܬܝܐ ܝܠܗ، ܒܬ ܚܙܝܐ ܣܘܪܝܐ ܩܘܪܒܐ ܕܦܠܓܐ ܕܥܠܡܐ ܦܠܝܛܐ. ܝܐ ܟܒܝܫܐ ܡܢ ܫܘܦܢ̈ܐ، ܡܕܪܬܐ ܪܒܐ ܟܬܘܢ ܝܠܗ ܒܢܝ̈ ܐܘܡܬܝ، ܐܝܢܐ ܐܢܝ ܓܢܝܗܝ ܓܪܓ ܕܥܪܝ ܠܒܝܬ ܚܝܘܬܝܗܝ ܩܕ ܗܘܐ ܫܝܢܐ ܘܚܝܠܐ ܕsecurity، ܚܝܠܐ ܕܫܝܢܐ ܘܚܝܠܢܐ ܓܘ ܣܘܪܝܐ، ܥܕܢܬܐ ܒܕ ܕܥܪܝ. ܠܘ ܒܙܐ ܥܝܪܩ، ܒܢܝ̈ ܐܘܡܬܝ، ܓܪܒܝܐ، ܗܠܐ ܓܘ ܫܓܘܫܝܐ ܝܠܗ، ܕܐܝܬ ܛܠܬܐ ܩܘܪܕܝܬܐ، ܦܝ ܬܪܝ double standard ܛܘܠܐ ܝܠܗ، ܫܝܥܝ̈ܐ ܡܫܠܡܢ̈ܐ ܓܘ ܥܝܪܩ ܛܘܠܐ ܝܢܐ ܚܕ ܓܪܐ، ܥܪ̈ܒܝܐ ܛܘܠܐ ܝܢܐ ܚܕ ܓܪܐ ܐܚܪܢܐ، ܐܘܦ ܗܘ ܠܐ ܫܦܝܪܐ. ܣܘܢܝ̈ܐ ܙܐ ܡܢ ܕܗܝ ܦܬܐ ܐܚܪܬܐ ܦܝܫܐ ܝܢܐ ܐܠܝܨܐ، ܚܠܝܨܐ، ܕܛܠܝ ܚܕ ܓܪܐ ܠܐ ܫܦܝܪܐ ܐܘܦ ܐܢܝ. ܒܘܬ ܕܐܗܐ ܝܠܗ ܐܢܐ ܬܠܬܐ ܟܐ ܬܢܚ ܠܗܘܢ، ܠܐ ܝܢܐ three amigos، ܠܐ ܝܢܐ ܬܪܝ ܚܒܪ̈ܘܬܐ، ܬܠܬܐ ܚܒܪ̈ܘܬܐ، ܐܝܢܐ ܬܠܬܐ ܕܫܡܢ̈ܐ. ܠܐ ܝܢܐ ܗܡܘܢܐ ܒܚܕܕܐ، ܠܝܬ ܠܗܘܢ trust، ܒܥܝ ܟܠܗ ܩܐ ܚܝܠܐ ܘܙܘܙܐ ܘܓܢܒܬܐ، ܐܬܪܐ ܕܥܝܪܩ، ܕܘܠܬܐ ܕܥܝܪܩ، ܕܝܠܗ ܕܘܠܬܐ ܕܐܫܘܪ، ܕܐܬܘܪ، ܐܪ̈ܥܬܐ ܫܡܝܢ̈ܐ ܕܐܬܘܪ ܘܐܪ̈ܥܬܐ ܬܫܥܝܬܢܝ̈ܐ ܕܐܬܘܪ ܘܕܘܠܬܐ ܕܢܘܝܛܐ ܘܓܙ ܦܠܛܐ ܝܠܗ ܡܚܘܬܗ، ܘܙܪܘܥܬܐ ܘܨܢܥܬ، ܟܠ ܡܢܕܝ ܕܡܦܠܘܚܐ ܝܢܐ ܐܢܐ ܘܡܝܐ ܕܐܝܬ ܠܗ ܡܠܝܢܐ ܥܝܪܩ ܘܬܠܓܐ ܘܫܘܠܐ ܘܛܘܪ̈ܢܐ، ܐܢܐ ܒܟܠܗ ܦܝܫܐ ܝܢܐ ܡܘܦܠܚܐ ܒܕܐܢܝ ܬܠܬܐ ܛܝܦ̈ܐ ܩܕ ܝܢܐ ܐܕܝܘܡ ܥܒܝܪܐ ܬܡܐ ܒܚܝܐ ܠܐܪܥܐ ܙܘܒܛܢܬܐ ܕܐܬܘܪ، ܠܐܪ̈ܥܬܐ occupied Assyria ܟܐ ܬܢܚ ܬܡܐ. ܡܦܫܡܢܬܐ ܝܠܗ ܩܕ ܐܗܐ ܩܨܬܐ ܕܥܝܪܩ ܗܠܐ ܡܪܐ ܕܒܝܬܐ ܠܝܬ ܠܗ ܪܒܐ influence، ܪܒܐ ܟܐܪ ܥܠܘܗ، ܥܠ ܙܒܛܢܘ، ܥܠ ܚܟܡܬܐ ܓܘܗ، ܥܠ ܫܠܛܢܬܐ. ܐܝܢܐ ܒܬ ܚܙܝܬܘܢ ܒܓܕܝܕܐ ܒܢܝ̈ ܐܘܡܬܝ ܘܐܬܘܪ ܒܬ ܝܬܒܐ، ܐܩܠܝܡܐ ܐܬܘܪܝܐ ܒܬ ܝܬܒ، ܘMiddle East ܡܕܢܚܐ ܡܨܥܝܐ ܒܬ ܗܘܐ tune up. ܝܥܢܝ ܚܕ ܡܘܬܘܪ ܕܨܒܐ ܒܘܫ ܨܦܝܝ ܠܐ ܦܠܚܐ، ܐܢܐ spark plugs ܠܐ ܝܢܐ ܨܦܝܝ، ܐܢܐ ܒܬ ܦܝܫܝ ܚܘܕܬܐ. ܐܚܟܝ ܟܪܘ ܝܗܘܐ ܕܐܬܘܪ ܝܬܒܐ، ܚܕ ܐܩܠܝܡܐ ܐܬܘܪܝܐ ܝܬܒ ܓܘ ܓܪܒܝܐ، ܚܕ balance ܐܬܝܐ، ܚܕ معادلة، ܚܕ equation ܗܘܝܐ، ܕܘܙ ܝܬܒܐ ܒܫܘܦܗ ܓܘ ܓܪܒܝܐ. ܗܠܒܬ ܒܢܝ̈ ܐܘܡܬܝ ܐܚܬܘܢ ܪܒܐ ܒܟܬܒܐ ܝܬܘܢ، ܒܩܒܠܐ ܝܬܘܢ ܥܠ ܕܐܢܐ ܩܨܬܐ ܕܡܢܕܪܫ ܥܕܬܬܢ ܘܕܒܪܢܐ ܘܫܘܠܐ، ܩܕ ܝܢܐ ܒܢܫܩܐ ܐܝܕܐ ܕܙܒܛܢܢܐ ܩܘܪܕܝܐ ܝܐ ܐܚܪܢܐ. ܐܚܢܢ ܒܢܝ̈ ܐܘܡܬܝ ܠܕܐܢܐ ܠܐ ܗܡܙܡܚ ܐܚܢܢ. ܐܝܬܠܢ ܬܪܡܝܬܐ ܩܐ ܕܐܗܐ ܡܢܕܝ ܘܗܠ ܐܕܝܐ ܕܐܢܐ ܡܢܕܝܢ̈ܐ ܩܘܡܐ ܝܢܐ ܒܐܢܝ ܥܕܬܬ̈ܐ ܗܘܝ ܥܒܝܕܐ ܚܠܛܐ، ܝܠܗ ܓܢܝܐ ܕcivil ܥܠܡܝ̈ܐ ܩܕ ܡܩܘܡ ܠܗܘܢ ܫܘܬܐܣ̈ܐ ܓܘ ܥܝܪܩ، ܐܢܐ ܫܘܬܐܣ̈ܐ ܝܗܘܐ ܢܫܩܢ̈ܐ ܕܐܝܕܬ̈ܐ ܕܐܚܪ̈ܢܐ، ܘܡܘܙܝܕ ܠܗܘܢ ܫܡܢ̈ܐ ܠܫܡܐ ܩܕܝܫܐ ܕܐܬܘܪ، ܫܡܐ ܩܕܝܫܐ ܕܐܬܘܪ ܩܡ ܥܒܕܝ ܠܗ ܗܘܝ ܠܗ ܬܘܦܪܐ، ܩܡ ܗܘܝ ܠܗ ܩܢܢ̈ܐ، ܡܘܙܝܕ ܠܗܘܢ ܥܠܘܗ، ܡܘܚܪܒ ܠܗܘܢ ܫܘܠܐ. ܐܝܢܐ ܐܢܝ ܠܐ ܙܕܝܡܘܢ، ܪܒܐ ܟܐܪ ܠܐ ܗܘܝ ܠܗܘܢ ܓܘ ܕܥܬܝܕ ܒܓܠܕܘܬܐ ܒܚܙܝܬܘܢ ܠܗ ܒܢܝ̈ ܐܘܡܬܝ ܡܘ ܫܘܚܠܦ̈ܐ ܒܬ ܗܘܝ ܝܢܐ، ܡܢ ܒܬܪ ܕܫܬܐܣ ܫܘܠܛܢܐ ܐܫܘܪܝܐ ܒܣܘܪܓܢܘܬܐ ܐܗܐ ܒܬ ܗܘܝܐ ܝܠܗ ܒܢܝ̈ ܐܘܡܬܝ، ܗܠ ܡܢ ܓܢܗ ܐܬܪ ܓܦܢ ܘܐܕܝܐ ܩܕ ܡܝܩܪܐ ܬܪܡܦ ܙܐ ܗܘܝܐ ܝܠܗ president ܕܐܡܪܝܟܐ، ܐܝܟܢܝܘܬܐ ܒܘܫ ܨܦܝܝ ܝܠܗ، ܒܕܐܝ ܐܚܟܝ ܪܫ ܘܙܝܪ̈ܐ ܕܚܕ ܐܬܪܐ ܗܠܐ ܬܙܐ ܦܝܫܐ ܝܗܘܐ ܓܘܒܝܐ ܡܝܩܪܐ ܬܪܡܦ، ܩܕ ܚܫ ܠܗ ܣܘܚܒܪܗ ܓܘ ܢܝܘܝܘܪܟ، ܩܬܘ ܝܗܘܐ ܫܝܢܙܘ ܐܒܐ ܕܓܦܢ، ܚܫ ܗܘܐ ܠܗ ܠܢܝܘܝܘܪܟ، ܚܕ ܝܘܡܐ ܣܘܚܒܪܗ ܩܐ، ܗܘܡܙܡ ܠܗ ܡܢ ܬܪܡܦ ܘܕܥܪܗ ܣܒܒ ܩܨܬ ܝܠܗ ܒܕܝܪܐ ܠܥܕܢܐ ܕܚܠܛܐ ܕܥܒܝܕܐ ܠܗܘܢ ܥܕܢܐ ܕܒܘܫ، ܘܡܢ ܒܬܪ ܕܐܝܢ ܥܕܢܐ ܕܐܘܒܡܐ، ܩܕ ܐܘܒܡܐ ܠܐ ܡܘܨܠܝ ܠܗ ܚܝܠܘܬ̈ܐ، ܡܘܟܠܐ ܠܗ ܚܝܠܘܬ̈ܐ، ܘܐܡܪܝܟܐ ܕܩܘܒܠܬܐ ܝܗܘܐ ܩܕ ܐܘܦ ܩܐ ܐܬܘܪ̈ܝܐ ܚܕ ܡܢܕܝ ܒܥܒܕܐ ܗܘܐ ܓܘ ܗܡܙܡܝܬ̈ܐ ܕܓܘܪܓ ܒܘܫ، ܝܗܘܐ ܐܢܐ ܡܢܕܝܢ̈ܐ، ܐܢܐ ܗܡܙܡܝܬ̈ܐ، ܐܢܐ ܩܘܠܐ، ܐܬܘܪ̈ܝܐ ܦܝܫܐ ܡܚܝܐ ܚܪܬܐ، ܣܪܝܒܐ ܗܩܘܝܬ̈ܐ، ܘܓܠܝܓܐ ܗܩܘܝܬ̈ܐ ܒܙܘܕܐ، ܘܡܘܙܝܕܐ ܠܗܩܘܝܬ̈ܐ ܩܘܪܕܝܐ ܘܐܚܪܢܐ. ܒܘܬ ܕܐܗܐ ܝܠܗ ܐܕܝܐ ܩܕ ܒܕܝܪܐ ܠܬܪܡܦ، ܓܦܢܝܐ ܕܝ ܚܠܘܨܐ ܥܒܕܐ ܝܢܐ ܥܠܘܗ ܩܕ ܡܘܕܝ ܝܠܗ ܒܬ ܩܘܠܐ ܩܕ ܦܝܫܐ ܝܗܘܐ ܩܐ ܐܬܘܪ̈ܝܐ ܩܕ ܐܢܐ ܐܗܐ ܡܠܬ ܐܝܡܢ ܟܬܪܝ ܒܫܪܝ ܠܗ. ܐܚܢܢ ܐܘܡܬܐ ܐܬܘܪܝܬܐ ܒܢܝ̈ ܐܘܡܬܝ، ܐܚܢܢ ܙܐ ܟܬܪܢ ܦܐܫ ܫܪܝܐ، ܫܘܠܛܢܐ ܐܫܘܪܝܐ ܒܬ ܫܘܬܐܣܐ، ܩܕ ܡܗܢ̈ܐ ܕܘܢܝܐ ܠܐ ܗܘܝ ܠܗ، ܘܥܝܪܩ ܘܩܘܪܕܝܐ ܕܥܝܪܩ ܝܠܗ ܘܦܪ̈ܣܝܐ ܕܝܢܐ ܒܚܝܐ ܓܘ ܥܝܪܩ ܘܬܘܪܟܝܐ، ܟܠ ܕܝܠܗ ܒܚܝܐ، ܠܐ ܡܨܝ ܥܪܩܝ ܡܢ ܕܐܗܐ ܫܘܝܘܬܐ ܘjustice، ܝܥܢܝ ܬܢܚ ܟܐܢܘܬܐ ܩܕ ܓܪܓ ܦܝܫܐ ܡܘܟܡܠܬܐ ܓܘ ܥܝܪܩ. ܩܢܘܢܐ ܡܫܬܐܣܐ ܕܥܝܪܩ ܒܬ ܐܬܝ ܫܘܚܠܦܐ، ܫܘܚܠܦܐ ܒܬ ܐܬܝ ܥܠܘܗ، ܚܕܟܡܐ ܢܘܩܙ̈ܐ ܠܐ ܝܢܐ ܨܦܝܝ، ܡܢ ܫܪܝܬܐ ܡܢ preamble، ܡܢ ܫܪܝܬܐ ܡܢ مقدمة، ܝܥܢܝ ܬܢܚ ܠܗ ܕܐܗܐ constitution ܕܥܝܪܩ ܠܐ ܝܠܗ ܕܘܙ. ܩܢܘܢܐ ܡܫܬܐܣܐ ܕܥܝܪܩ، ܝܢ ܢܡܘܣܐ ܕܥܝܪܩ ܠܐ ܝܠܗ ܕܘܙ ܬܝܒܐ، ܬܝܒܐ ܝܠܗ ܠܦܝܕܐ ܕܐܢܐ ܓܒ̈ܐ، ܩܕ ܦܘܠܝ ܠܗܘܢ ܥܝܪܩ ܒܕܐܗܐ ܦܨܠܐ، ܠܦܝܕܐ ܕܡܫܠܡܢ̈ܐ ܒܙܘܕܐ، ܩܘܪܕܝܐ ܡܫܠܡܢܐ، ܝܢ ܬܘܪܟܡܢܝܐ، ܘܥܪܒܝܐ ܡܫܠܡܢܐ ܒܬܪܝ ܝܘܦܘ ܣܘܢܝܐ ܝܐ ܫܝܥܝܐ. ܐܝܢܐ ܩܐ ܐܬܘܪܝܐ ܝܗܘܐ ܠܚܘܙܕܓܐ ܓܘܪܐ ܒܢܝ̈ ܐܘܡܬܝ، ܘܫܡܢ ܙܐ ܥܒܝܕ ܠܗܘܢ ܬܪܝ ܬܡܐ، ܡܘܚܪܒ ܠܗܘܢ ܓܘ ܕܗܝ article 125، ܘܒܚܙܝܐ ܝܬܘܢ article 140 ܒܝܢܐ ܗܠ ܐܝܬܢ ܐܪ̈ܥܬܐ متنازع عليها، ܟܬܢܚ ܠܗ ܝܥܢܝ ܐܢܝ ܕܐܝܬ ܠܗܘܢ ܕܘܪܫܐ ܥܠܝܗܝ، ܩܕ ܐܢܐ ܩܘܪ̈ܕܝܐ ܒܥܝ ܫܩܠܝ ܠܗ ܐܘܦ ܢܝܢܘܐ ܕܘܟܢ̈ܐ ܐܚܪ̈ܢܐ، ܐܗܐ ܠܐ ܦܝܫܐ ܡܘܟܡܠܬܐ، ܐܗܐ ܝܠܗ ܕܪܩܘܒܠ ܕܗܩܘܬܐ ܕܐܬܘܪ̈ܝܐ، ܕܪܩܘܒܠ ܕܗܩܘܬܐ، ܐܘܦ ܩܘ ܐܪܒܝܠ ܝܠܗ ܐܬܘܪܝܬܐ ܕܝܬܝܒܐ ܝܠܗ ܩܘܪ̈ܕܝܐ. ܐܕܝܘܡ ܡܒܣܘܡܐ ܬܡܐ ܝܢ ܢܘܗܕܪܐ، ܬܢܚ ܠܥܠ ܓܪܒܝܐ، ܕܗܘܟ، ܐܢܐ ܟܠܗ ܦܝܫܐ ܝܢܐ ܬܚܘܬ ܙܒܛܢܘܬܐ ܕܩܘܪ̈ܕܝܐ، ܘܩܘܪ̈ܕܝܐ ܒܥܝ ܡܙܝܕܝ ܠܗ ܙܒܛܢܘܬܐ ܠܚܕܪ̈ܘܢܐ ܕܢܝܢܘܐ ܒܙܘܕܐ، ܘܐܗܐ ܠܐ ܝܠܗ ܡܬܩܒܠܢܬܐ. ܘܒܚܙܝܬܘܢ ܦܠܛܐ ܒܘܫ ܫܦܝܪܐ ܐܕܝܐ ܩܕ ܡܝܩܪܐ ܬܪܡܦ ܒܬ ܝܬܒܢܝ، ܒܘܫ ܗܣܢܝܐ ܒܬ ܗܘܐ ܦܘܠܚܢܐ، ܒܘܫ ܐܢܐ ܓܦܢܝ̈ܐ ܐܝܬ ܠܗܘܢ ܦܪܡܝܬܐ ܡܢܗ ܒܚܫܒܢ، ܡܝܩܪܐ ܐܘܒܡܐ ܪܒܐ ܫܠܝܠܗ، ܪܒܐ ܫܠܝܠܗ، ܪܒܐ ܕܡܚ ܠܗ، ܡܘܕܡܚܐ ܠܗ ܐܡܪܝܟܐ ܕܠܐ ܚܒܛܐ ܓܘ ܕܘܟܢ̈ܐ ܘܓܘ ܐܬܪ̈ܘܬܐ ܠܐ ܒܥܝ ܐܕܘܐ ܪܒܐ involvement، ܐܝܢܐ ܗܘܠܗ ܗܘ ܐܝܬ ܗܘܐ ܠܗ ܚܕ ܥܠܬܐ ܐܚܪܢܐ، ܥܠܬܐ ܕܬܘܕܝܬܐ ܘܐܨܠܝܬܐ، ܠܐ ܒܥܝ ܗܘܐ ܪܒܐ، ܝܥܢܝ ܩܕ ܡܫܠܡܢܘܬܐ ܦܝܫܐ ܡܚܝܬܐ. ܝܥܢܝ ܒܚܙܝܐ ܝܗܘܐ ܒܘܫ ܨܦܝܝ ܝܠܗ ܠܐ ܗܡܙܡ ܪܒܐ ܒܘܬ ܐܬܘܪ̈ܝܐ. ܒܝܕܥܝܐ ܝܠܗ Democrats ܐܝܬ ܗܘܐ ܠܗܘܢ ܐܢܫ̈ܐ ܦܝܫܐ ܚܘܪܒܣܐ ܒܚܕܟܡܐ lobbies، ܐܢܐ lobbies ܡܪܙܝܙܐ ܣܡܐ ܙܘܕܐ ܝܗܘܐ ܡܢ ܕܐܢܝ ܐܘܓܓ̈ܐ ܕܝܗܘܕܝ̈ܐ ܠܐ ܨܦܝܝ، ܕܠܐ ܒܥܝ ܐܬܘܪ. ܗܝܓܗ ܐܕܝܐ ܬܪܡܦ ܐܗܐ ܡܢܕܝ ܪܓܫ ܠܗ ܥܠܘܗ، ܒܝܕܥܝܐ ܝܠܗ ܘܐܚܢܢ ܒܘܪܟܘܟ ܘܐܝܬܠܢ communication ܡܢܗ، ܘܐܘܦ ܙܐ ܫܝܢܙܘ ܐܒܐ ܩܬܘ ܗܡܙܡܐ ܝܠܗ ܒܕܐܗܐ ܩܨܬ ܕܐܬܘܪ̈ܝܐ ܓܘ ܥܝܪܩ ܘܣܘܪܝܐ ܠܓܘ ܕܐܗܐ ܥܕܢܐ ܩܨܬܢ ܦܝܫܐ ܫܪܝܬܐ، ܘܗܠ ܗܕܟܐ ܡܒܝܘܢܐ ܒܬ ܗܘܝܐ ܢܝ، ܩܨܬܢ ܙܐ ܒܬ ܦܝܫܐ ܫܪܝܬܐ ܘܐܢܐ ܚܒܛܐ ܕܩܘܪ̈ܕܝܐ ܓܘ ܒܝܬܐ ܐܬܘܪܝܐ ܦܝܫܐ ܡܘܟܠܝܬܐ، ܘܐܕܝܘܡ ܝܘܡܐ ܠܐ ܝܠܗ ܕܘܢܝܐ ܕܩܕܡܬܐ ܩܕ ܬܢܚ ܕܦܠܫܐ ܕܩܪܒܐ ܬܒܝܠܝܐ ܩܕܡܝܐ ܩܕܡ ܡܢܗ، ܐܕܝܘܡ ܕܘܢܝܐ ܚܕ ܡܢܕܝ ܙܥܘܪܐ ܗܘܝܐ ܝܠܗ، ܟܠ ܕܘܢܝܐ ܫܚܫܘܩܐ ܝܠܗ، ܒܝܕܥܝܐ ܝܠܗ، ܒܝܕܥܝܐ ܝܠܗ ܐܬܘܪ̈ܝܐ ܠܐ ܓܪܫ ܕܩܝ، ܘܠܐ ܗܡܢܝ ܠܕܐܢܝ ܫܘܬܐܣ̈ܐ ܕܝܢܐ ܢܫܩܐ ܐܝܕܐ ܕܩܘܪ̈ܕܝܐ، ܘܐܗܐ ܡܢܕܝ ܐܚܪܢܐ، ܚܕ ܓܗܐ ܥܠܕܝ ܠܘܟܘܢ ܬܢܚ ܘܚܕ ܓܗܐ ܝܠܗ، ܓܗܐ ܬܪܝ ܥܠܕܝ ܠܘܟܘܢ ܐܢܬ ܡܬܠܬ ܠܘܟ ܨܠܝܠܘܬܐ. ܐܘܡܬܐ ܐܬܘܪܝܬܐ ܓܪܓ ܗܘܐ ܪܒܐ ܗܫܝܪ، ܘܒܢܝ̈ ܐܘܡܬܝ ܐܗܐ ܚܘܪܙܐ ܠܐ ܡܪܝܚܢ ܐܚܟܝ ܕܝܡܘܢ، ܒܬ ܗܘܝ ܚܒܪ̈ܢܐ ܪܒܐ ܫܦܝܪ̈ܐ ܩܐ ܨܒܘܬܐ ܩܕܝܫܬܐ ܐܫܘܪܝܬܐ ܘܩܐ ܩܨܬ ܐܬܘܪܝܬܐ، ܩܐ ܐܝ Assyrian plight، ܒܬ ܗܘܝܐ ܠܗ ܦܝܫܐ ܡܘܟܡܠܬܐ، ܘܠܐ ܙܕܝܡܘܢ، ܟܠ ܡܢܕܝ okay ܝܠܗ، ܨܦܝܝ ܒܬ ܗܘܐ، ܘܐܬܘܪ̈ܝܐ ܐܚܟܝ ܓܪܒܝ ܩܪܒܢܝ ܠܕܐܢܝ ܕܝܢܐ ܐܘܡܬܢܝ̈ܐ، ܠܐ ܝܠܗ ܫܪܛ ܚܙܝܬܘܢ ܚܕ ܡܢܗ ܗܠܐ ܗܡܙܘܡܐ ܝܠܗ ܐܝܢܐ ܙܒܢܘ ܠܐܬܘܪ، ܗܡܙܘܡܐ ܝܠܗ ܓܘ ܟܠ ܗܘܐ ܐܝܬܢܝܐ ܠܐ ܗܘܐ ܐܝܬܢܝܐ، ܐܝܢܐ ܒܬܪ ܕܝܢܐ ܡܢ ܙܒܢܢ̈ܐ ܓܪܓ ܝܕܥܝܬܘܢ، ܓܪܓ ܪܫܡܝܬܘܢ، ܗܠ ܓܘ ܕܦܬܪܘܟܘܢ ܓܘ ܒܝܬܐ ܡܬܝܬܘܢ ܩܕ ܐܗܐ ܐܢܫܐ ܐܝܟܐ ܚܝܘܬܐ ܥܒܝܕܐ ܝܠܗ ܠܨܒܘܬܢ، ܠܩܨܬܢ، ܡܢ بعد ܒܒܘܢ ܟܡܐ ܝܬܝܒܐ ܩܝܡܐ ܝܠܗ، ܘܐܢ ܝܬܝܒܐ ܩܝܡܐ ܝܠܗ ܡܢ بعد ܒܒܘܢ ܡܛܠܝܒܐ ܝܠܗ، ܡܨܝܐ ܝܠܗ ܛܠܒ ܠܐ ܡܨܐ ܛܠܒ. ܒܢܝ̈ ܐܘܡܬܝ ܓܪܓ ܗܘܝܬܘܢ ܪܒܐ ܗܫܝܪ، ܐܢܐ ܡܢܕܝ ܪܒܐ ܐܢܢܩܝܐ ܝܠܗ، ܐܢܐ ܝܢܐ ܐܣܝܪ̈ܐ ܒܚܝܘܬܐ، ܘܝܢܐ ܐܣܝܪ̈ܐ ܒpolicy، ܘܐܝܐ strategic ܩܛܥܬܐ ܦܘܠܝܛܝܩܝܬܐ ܐܬܘܪܝܬܐ. ܩܕ ܠܝܬܢ ܨܠܝܬܐ، ܠܝܬܢ ܙܪܥܬܐ ܣܡܘܩܐ ܬܡܐ، ܠܝܬܢ ܨܠܝܬܐ ܡܢ ܫܡܐ ܐܫܘܪܝܐ، ܠܝܬܢ ܨܠܝܬܐ ܡܢ ܬܫܥܝܬܐ ܐܬܘܪܝܬܐ، ܠܝܬܢ ܨܠܝܬܐ ܡܢ ܐܪ̈ܥܬܐ ܙܒܛܢ̈ܐ ܕܐܬܘܪ ܓܪܓ ܫܩܠܚ ܠܗܘܢ. ܐܬܘܪ ܓܪܓ ܝܬܒܐ. ܘܐܬܘܪ̈ܝܐ ܡܢ ܕܘܢܝܐ ܓܪܓ، ܪܒܐ ܡܢܗ ܒܘܫ ܝܘܬܐ ܕܥܪܝ ܩܐ ܫܬܐܣܬܐ ܕܐܬܘܪ. ܠܐ ܙܕܝܡܘܢ ܡܢ ܕܐܝܐ ܕܪܝܩܐ ܝܢܐ ܐܬܘܪ̈ܝܐ، ܐܗܐ ܠܐ ܝܠܗ ܥܠܬܐ ܡܠܝܢܬܐ ܩܕ ܐܚܢܢ ܐܬܘܪ ܠܐ ܕܥܪܐ. ܐܝ ܝܠܗ ܩܐ protection، ܚܕ ܓܗܐ ܐܢܫ̈ܐ ܟܐ ܥܪܩܝ ܩܐ ܡܣܟܢܬܐ، ܟܐ ܥܪܩܝ ܡܢ ܩܪܒܐ، ܡܢ ܛܘܦܐ، ܐܢܐ ܝܢܐ victims. ܒܥܪܩܐ ܝܗܘܐ. ܩܕ ܡܝܩܪܐ ܝܘܢܕܡ ܟܢܐ ܥܝܢܗ ܗܡܫܐ ܟܝܡܐ ܝܗܘܐ، ܘܪܒܐ ܡܢ ܥܠܢ̈ܐ ܡܦܫܡܢ̈ܐ ܠܓܘ ܥܝܪܩ ܙܐ ܥܝܢܝܗܝ ܒܟܝܡܐ ܗܘܐ، ܒܙܕܥܐ ܝܗܘܐ، ܗܡܙܡܝ ܗܘܐ ܠܡܝܕܝܐ ܘܫܘܠܐ، ܩܕ ܡܘ ܥܒܕܐ ܝܢܐ ܡܫܠܡܢ̈ܐ ܒܘܫ ܐܬܘܪ̈ܝܐ. ܐܗܐ ܠܐ ܝܠܗ ܡܫܝܚܝܐ ܡܪܚܬܐ، ܝܗܘܐ ܐܬܘܪܝܐ ܡܪܚܬܐ. ܩܘܪܒܢܘܟܘܢ، ܪܓܘܟܘܢ ܝܠܗ ܣܝܠܕܐ، ܘܗܘܝܬܘܢ ܚܕܝܐ ܦܨܝܚܐ، ܘܒܚܝܠܐ ܕܡܪܝܐ ܟܠ ܡܢܕܝ ܒܬ ܐܬܐ ܗܠ ܕܐܟܝ ܕܝܠܗ ܠܚܝܡܐ ܩܐ ܫܡܐ ܐܫܘܪܝܐ ܘܩܐ ܚܩܪܐ ܘܪܡܪܡܐ ܕܐܬܘܪ، ܘܐܬܘܪ ܒܬ ܝܬܒܐ ܘܠܐ ܙܕܝܡܘܢ. ܩܘܪܒܢܘܟܘܢ، ܪܓܘܟܘܢ ܝܠܗ ܣܝܠܕܐ، ܘܗܠ ܚܘܪܙܐ ܕܫܒܬܐ ܒܫܒܩܢ ܒܫܠܡܐ ܘܦܘܫܘܢ ܒܫܝܢܐ.